ས་ཝ་སྟི་ག་མཉན་ཡོད་ག་ས་ཆ་འོ་དོ་རྒྱ་ཆེན་པོ་བཀའ་ཐང་ས་ཨིན། རྒྱལ་པོའི་ཁབ་ཀྱི་རྒྱལ་པོ་གཟུགས་ཅན་སྙིང་པོ་གིས་འབད་ཞིནམ་ལས་སངས་རྒྱས་བཅོམ་ལྡན་འདས་བཞུགས་ས་འདི་འོད་མའི་གི་ཚལ་ཟེར་མི་ཅིག་ཡོད་པས། ཧེ་མ་ལུ་ཕར་རྒྱལ་པོའི་ཁབ་ལུ་རྒྱལ་པོའི་ཁབ་ཀྱི་རྒྱལ་པོ་གཟུགས་ཅན་སྙིང་པོ་གིས་འབད་ཞིནམ་ལས་སངས་རྒྱས་བཅོམ་ལྡན་འདས་བཞུགས་ས་འདི་འོད་མའི་གི་ཚལ་ཟེར་མི་ཅིག་ཡོད་པས། འོད་མའི་གི་ཚལ་ཟེར་ཨ་ཕི་ནང་བཞུགས་པའི་གི་སྐབས་སུ་ལུ་ཏེ་མགོན་མེད་ཟས་སྦྱིན་དང་ཁོ་ཚོང་རྐྱབ་ཨ་ནི་སྦེ་འགྱོ་དོ། ཨ་ཕི་ནང་མཇལ་ཡི། ཨ་ཕི་ནང་མཇལ་ཞིནམ་ལས་དེ་ལས་ཁོ་གིས་ཨིན་ཅི་མིན་ཅི་ནཱ་འབྱོན་དགོ་ཟེར་ནཱ་གདན་འདྲེན་ཞུ་ནི་གི་རྩིས་རྐྱབ་ད་ལུ་ཏེ་སྟོན་པ་གིས་ད་ག་ཅི་ལོ་ཧེ་མ་ད་ནཱ་ས་གོ་འདི་ཚུ་བལྟ་ནི་ད་ནི་གི་དོན་ལུ་སྟོན་པ་གི་སློབ་མ་ཅིག་ད་གཅིག་ཁར་སྦེ་ད་ཁོ་ནཱ་ས་གོ་བལྟ་བ་ལུ་འཁྱིད་འོང་ནི་གི་ཨིན་མས་པ། ད་ཨ་ནི་འབདཝ་ད་སྟོན་པ་གིས་ག་བཏང་ཡི་ཟེར་ཤཱ་རིའི་བུ་བཏང་གནང་ནུག། ཤཱ་རིའི་བུ་བཏང་དེ་ལས་ཏེ་ནཱ་ས་གོ་འདི་ཚུ་གཟིགས། ད་གཙོ་བོ་འདི་ས་གོ་འདི་མར་མགོན་མེད་ཟས་སྦྱིན་གྱི་ཚལ་འདི་ལུ་ཨིན། ད་ག་ཅི་ལོ་རྒྱལ་བུ་རྒྱལ་བྱེད་ཀྱི་ཚལ་མགོན་མེད་ཟས་སྦྱིན་ཀུན་དགའ་ར་བ་ཟེར་མི་ང་བཅས་རྡོ་རྗེ་གཅོད་པ་འདི་ཚུ་གསུངས་ས་གི། ད་ཨ་མི་ནང་ལུ་ཏེ་ས་ད་ཅི་གི་ཞུ་དོ་བཟུམ་སྦེ་རྒྱལ་པོ་ལུ་ཨིན་ཅི་མིན་ཅི་ཁོ་གིས་ད་སྟོན་པ་བཅོམ་ལྡན་འདས་ཁོ་གིས་ནཱ་གདན་འདྲེན་ཞུ་ནི་ཨིན། ཏེ་ཨ་ནི་ལུ་བཞུགས་ས་གི་ས་གོ་འདི་ལེགས་ཤོམ་ཅིག་དགོ་པས། ཨ་ནི་ས་གོ་འདི་ད་ཁྱོད་ཀྱི་གསེར་གྱི་ཨ་ནི་པགས་འདི་སྨོ་འོས་འབབ་འདུག་ཟེར། གསེར་གྱི་ཚལ་ད་འདི་ལྡུམ་ར་འདི་འོས་འབབ་འདུག། ད་ཨ་ནི་འདི་ང་ལུ་དགོ་པས་ཟེརཝ་ད་ལུ་ཏེ་ཁྱོད་ག་ཅི་འབད་ནི་ཟེར། ཨ་ནི་ལུ་ཕུལ་ནི་ཨིན་ཟེརཝ་ད་ལུ་ད་སྟོན་པ་ལུ་ཕུལ་ནི་ཟེར། སྟོན་པ་ཟེར་མི་འདི་འདི་ང་ག་ཨིན་ན་ར་ངོ་མི་ཤེས་པས་པ། ཁོང་གིས་ག་དེ་སྦེ་ངོ་ཤེས་ཟེར་བ་ཅིན་གཞོན་ནུ་དོན་གྲུབ་ཟེར་འདི་གིས་སྦེ་ཀུ་མཱར་སིདྡྷཱརྠ་ཟེར་མི་འདི་ཧེ་མ་ངོ་ཤེས་པས་པ་ཧ་གོ་ཡ། ད་ཨ་ནི་ཨིན། ཨ་ནི་འདི་ད་ལྟོ་རྒྱལ་པོ་གི་སྲས་སྦེ་མེན། ཁོ་སངས་རྒྱས་སི་ད་ང་བཅས་ར་གི་ཕྱག་འཚལ་ས་གི་དཀོན་མཆོག་སྦེ་ཨིན་ཟེར། ཁོ་ལུ་ཕུལ་ནི་ཨིན་ཟེརཝ་ད་ལུ་ད་ག་དེ་སྦེ་ཨིན་ན་ཟེར་མནོ་སྟེ་གིས་འབད་ཞིནམ་ལས་ཏེ་ད་བཏུབ་ཟེར། ཨིན་དེ་འབད་དེ་འབད་རུང་ཁྱོད་ར་ང་གིས་སླབ་མི་གི་ད་ག་ཅི་ལོ་ཨ་ནི་ལྟར་དུ་སྦེ་འབད་དགོ། ཏེ་ཨ་ནི་གསེར་འདི་ད་གསེར་གྱིས་འབད་ཞིནམ་ལས་ག་ཏེ་ས་ཆ་འདི་ཁྱབ་ཚུགས་པ་ཅིན་ཨ་ནི་ཀུན་དགའ་ར་བ་འདི་ཁྱོད་ལུ་བྱིན་ནི་ཟེར་ཨ་ནི་འབདཝ་ད་ལུ་ཏེ་མགོན་མེད་ཟས་སྦྱིན་འདི་གིས་ད་ཁོ་ར་གི་མཛོད་ཁང་འདི་ཨ་ནཱ་ཨིན་ལོ། མཛོད་ཁང་གསེར་བླུགས་བཞག་ས་གི་མཛོད་འདི་ཨ་ནཱ་ཡོད་དོ་མས། ད་ཨ་ནཱ་ལས་གསེར་འདི་ཚུ་བཏོན་འབག་ཅི་ར་ཏེ་ཨ་ཕི་ནང་ལུ་བཀྲམ་བཏང་དོ་མས་ཁོ་གིས། ཀུན་དགའ་ར་བ་འདི་ནང་ལུ་བཀྲམ་ད་ལུ་ད་ཧ་ལམ་ཧ་ལམ་ཆ་བཞི་གི་ནང་ན་ལས་གསུམ་འདི་ཁོ་གིས་བཀབ་ཚུགས་ཚུགས་མས། ད་ཆ་བཞི་ཨ་ཙི་མ་ལང་པས་ཟེར་མས། ད་རུང་ཁོ་གིས་ཏེ་ད་ཨ་ནི་ལྡུམ་ར་འདི་ཐོབ་ནི་གི་དོན་ལུ་འབད་ཞིནམ་ལས་ཁོ་གིས་གསེར་འཚོལ་ཏེ་གིས་སྦེ་བཀབ་ནི་ཨིན་ཟེར་རྒྱལ་པོ་ལུ་ཞུཝ་ད་ལུ་ད་མི་དགོ་བཏུབ་པས་ཟེར་ཁྱོད་ཀྱིས། ད་བཏུབ། ད་ཨ་ནི་གིས་ཡང་ང་གིས་ཁྱོད་ལུ་བྱིན་པས་ཟེར། ཁྱོད་ར་ལུ་བྱིན་པས། དེ་འབདཝ་ད་ལུ་ཏེ་ད་ཁྱོད་ཀྱིས་ག་དེ་འབད་དགོཔ་སྨོ་ཟེར་བ་ཅིན་ཨ་ནི་ལྡུམ་ར་གི་མིང་འདི་ལུ་སྨོ་ཚལ་འདི་གི་མིང་འདི་ལུ་ཨིན་ཅི་མིན་ཅི་ཁོ་དང་འབྲེལ་བ་ཡོདཔ་ཅིག་སྦེ་བཞག་དགོ། ད་ཨ་ནི་འབད་ནི་འདི་གིས་རྒྱལ་བུ་རྒྱལ་བྱེད་ཀྱི་ཚལ་མགོན་མེད་ཟས་སྦྱིན་གྱི་ཀུན་དགའ་ར་བ་གཅིག་ཁར་སྦེ་ད་ཨ་ནི་སྦེ། དེ་ལས་ཏེ་སངས་རྒྱས་ཀྱིས་ར་འབད་དེ་འབད་རུང་ཏེ་ད་ག་ཅི་ལོ་སངས་རྒྱས་ཀྱི་བཀའ་ཆོས་འདི་ཚུ་གསུངས་འབདཝ་ད་ལུ་ད་ཨ་ནི་རྒྱལ་བུ་རྒྱལ་བྱེད་ཟེར་མི་འདི་ཡང་ད་མིང་འདི་གཅིག་ཁར་སྦེ་བཞག་མི་འདི་སངས་རྒྱས་ཀྱི་ཚལ་དང་ཨ་ནི་གི་ག་ཅི་ལོ་ད་སྦྱིན་བདག་འདི་གི་མིང་འདི་གཅིག་ཁར་སྦེ་གྲགས་ནི་གི་ད་ཡོངས་སུ་གྲགས་ཏེ་འགྱོ་ནི་གི་ཨ་ནི་སྦེ་ཨིན་ཟེར། ད་ཨ་ནི་འབདཝ་ད་ལུ་ཏེ་ད་ཐ་མ་ཐ་མ་མགོན་མེད་ཟས་སྦྱིན་ཁོ་ར་ད་ཤི་ནི་གི་རན་ཏེ་གིས་འབད་ཞིནམ་ལས་དབུགས་ཆད་ནི་རན་འབདཝ་ད་ལུ་སངས་རྒྱས་མཇལ་མ་ཚུགས། ཁོ་ནཱ་ད་ཟླཝ་གཅིག་ཟླ་གཅིག་གི་རྩིས་ད་ཁོ་མལ་ཆ་ནང་འཛུལ་མལ་ཆ་ནང་ལུས་ཚུགསཔ་མས། ད་ལུས་ཏེ་གིས་སྦེ་ཨ་ནི་འབདཝ་ད་ལུ་ཁོ་ར་གིས་འབུ་འདི་བཏང་སྟེ་ད་ང་མ་ཤི་བའི་ཧེ་མ་ལུ་སངས་རྒྱས་ཀྱི་ཞལ་ཅིག་མཇལ་དགོ་མནོ་ཡི་ཟེར། མཇལ་ཚུགས་པ་ཅིན་གནམ་མེད་ས་མེད་སེམས་དགའ་ནི་མས། ཁྱོད་སོང་སྟེ་གིས་སངས་རྒྱས་གདན་འདྲེན་ཞུ་ཞུཝ་ད་ལུ་ཏེ་སངས་རྒྱས་ཀྱིས་ཨ་ནི་སྲས་འདི་གིས་ཕར་བྱོན་སངས་རྒྱས་གདན་འདྲེན་ཞུ་ནུག་པ། གདན་འདྲེན་ཞུ་སྟེ་གིས་སྦེ་དེ་ལས་ཏེ་སངས་རྒྱས་ནཱ་བྱོན། དེ་ལས་ཏེ་ཨ་ནཱ་ལས་ཁོ་མགོན་མེད་ཟས་སྦྱིན་འདི་དགྲ་བཅོམ་པའི་གི་གོ་འཕང་ཡང་ས་ཆ་ཨ་ནཱ་ལས་ཐོབ་ཐོབ་ཨིན། དགྲ་བཅོམ་པའི་གོ་འཕང་ཐོབ་ཐོབ་ཨིན། ཏེ་སངས་རྒྱས་ཁོ་ར་དངོས་སུ་ཞབས་ཀྱིས་བཅགས་བཅགས་པའི་གི་གནས་ཨ་ནི་སྦེ་ཨིན་པས། ཏེ་ད་ཨ་ནི་མགོན་མེད་ཟས་སྦྱིན་འདི་བཟུམ་ཅིག་འབད་བ་ཅིན་སངས་རྒྱས་ཀྱི་སྦྱིན་བདག་གནམ་མེད་ས་མེད་སྦྱིན་བདག་སྦོམ། ཁོ་གིས་སངས་རྒྱས་ནཱ་གདན་འདྲེན་ཞུ། དེ་ལས་དགེ་འདུན་གྱི་སྡེ་སྟོང་ཕྲག་སྟོང་ཕྲག་སྦེ་ཕྱག་སྟེ་གིས་སྦེ་འབད་ཞིནམ་ལས་སངས་རྒྱས་ཀྱི་བཀའ་ཆོས་འདི་ཚུ་མང་ཆེ་ཤོས་ཅིག་ནཱ་གསུངས་གསུངས། ཆོས་ནཱ་གསུངས་ཏེ་དེའི་ནང་དོན་ཉིད་ལས་འདུལ་བ་གི་ང་བཅས་ར་ཁྲིམས་འདི་ཚུ་མང་ཆེ་ཤོས་ཅིག་ཨ་ནཱ་ལས་བརྩམས་ཏེ་གིས་སྦེ་འབད་ཞིནམ་ལས་ཏེ་ད་མཉན་ཡོད་ཟེར་མི་འདི་ཧེ་མ་འབད་བ་ཅིན་མཉན་ཡོད་ཀྱི་གྲོང་ཁྱེར་ཆེན་པོ་ཟེར་མས་པ། གྲོང་ཁྱེར་ཟེར་མི་འདི་སི་ཊི་ཨིན་པས། ད་སི་ཊི་གནམ་མེད་ས་མེད་ཀྱི་སྦོམ་ཅིག་ཨིན་པས། ཏེ་དགེ་སློང་སྟོང་ཕྲག་སྟོང་ཕྲག་སྟོང་ཕྲག་བཞི་བཞི་ལྔ་ལྔ་ཁྲི་ཁྲི་ཁ་ཁྲི་སྦེ་འཛོམས་ཏེ་གིས་སྦེ་ཏེ་ཨ་ནཱ་ལས་མར་བསོད་སྙོམས་བྱོན། སྦྱིན་བདག་འདི་ཚུ་གིས་ཡར་ཕུལ། ཏེ་དབྱར་གནས་བཞུགས་པའི་སྐབས་སུ་ཏེ་ ཟླཝ་གཅིག་ཟླཝ་གསུམ་ཟེར་མི་འདི་སྦྱིན་བདག་འདི་ཚུ་གི་ལྟོ་འདི་ཚུ་ག་ར་ནང་ན། ཏེ་ད་ཨ་ནི་རྒྱལཔོ་འདི་རྒྱལཔོ་གསལ་རྒྱལ་འདི་བཟུམ་ཅིག་འབད་བ་ཅིན་ཧེ་མ་སངས་རྒྱས་ལུ་ཁོ་དད་པ་མིན་འདུག། ཏེ་ད་ག་དེ་སྦེ་སངས་རྒྱས་ག་དེ་སྦེ་བཞུགས་ནུག་ག་ཟེར་བཞུགས་ཐངས་འདི་ཨ་ནི་སྦེ་མེན་པ་ཏེ་ཧེ་མ་གི་ལུགས་སྲོལ་འདི་བག་ལེབ་ཀྱི་ཁྱིམ་སྦེ་སྨོ། ཨ་ནི་སྦེ་ཞིནམ་ལས་མ་གཏོགས་ཅིག་ཨ་ནི་བཟུམ་སྦེ་མིན་འདུག་པ། ཏེ་དགེ་འདུན་འདི་ད་ཨ་ནི་མཛེས་ལྟའི་ཚལ་ལུ་བཟུམ་ཅིག་འབད་བ་ཅིན་དགེ་འདུན་འདི་སྟོང་ཕྲག་སྦེ་ཡོད་དོ་མས། ཁྱིམ་འདི་ཨ་ནི་བཟུམ་ཅིག་སྦེ། ཏེ་ཨ་ནཱ་ལུ་འཛུལ་ཏེ་གི་སྦེ་འགྱོ་བའི་སྐབས་སུ་མི་གཅིག་ཡང་མེད་དོ་བཟུམ་སྦེ་ཁུ་སིམ་སི་སྦེ་གནམ་མེད་ས་མེད་སེམས་ཞི་བདེ། རྒྱལཔོ་ཁོ་ར་བྱོནམ་ད་ཡང་ད་ཨ་ནི་སྦེ་ཚོར་ཚོརཝ་ཨིན་ཟེར་མས། ད་ཨ་ནི་སྦེ་འབད་ཞིནམ་ལས་ཁོ་གིས་ཝའི་མ་འདྲཝ་ཅིག་ཨིན་པས་ཟེར་ཏེ་གི་འབད་ཞིནམ་ལས་ཏེ་ད་སྟོན་པ་ལུ་ཡིད་ཆེས་ག་ལས་དད་པ་སྐྱེས། ཧེ་མ་འདི་རུ་ད་བཙུན་མོ་འདི་ཚུ་སྟོན་པའི་གི་སྦྱིན་བདག་ཨིན་པས། རྒྱལ་པོ་ཁོ་ར་འདི་སྦྱིན་བདག་ནང་ཟེར་མེན་པས་ཧེ་མ་འདི། ཏེ་ཤུལ་མ་ཤུལ་མ་འབད་བའི་སྒང་ལས་ད་སྟོན་པ་གི་རྣམ་ཐར་འདི་ཚུ་སྟོན་པ་གི་མཛད་རྣམ་འདི་ཚུ་ཁོ་གིས་མཐོང་ཧ་གོ་འབད་བའི་སྐབས་སུ་ད་སྦྱིན་བདག་སྦོམ་སྦེ་འགྱོ་འགྱོཝ་ཨིན་རྒྱལཔོ་ཡང་། ད་ཨ་ནི་འབད་ཞིནམ་ཨ་ནི་ས་གོ་འདི་ད་ང་བཅས་ནང་པ་ལུ་འབད་བ་ཅིན་ད་གནམ་མེད་ས་མེད་ཀྱི་གལ་ཆེ་དྲགས་ཅིག་ཨ་ནི་སྦེ་ལོ་རྒྱུས་ཨ་ནི་སྦེ་མས། ཏེ་ད་ལྟོ་ནཱ་མཁན་པོ་གིས་ཨ་ནི་སྦེ་གསུངས་ཏེ། དེ་ནས་ཁོང་ཚོ་ལ་དབྱར་གནས་ལོ་20ཐམ་པ་ད་དེའི་སྐོར་འགྲེལ་བཤད་སྐྱོན། ད་གིན་ད་གིན་ཅིག་ལབ་ལགས། ལགས་སོ། འོ་དོ་མཇལ་ལགས། བང་མཛོད་གསེར་ཁང་རྒྱལ་བ་ལགས། ཝའི་གཟིགས་སྐྱོང་མས། གསེར་གྱི་མཛོད་ཨ་ནི་མེན་མས། གསེར་གྱི་མཛོད། གཅིག་གཉིས་གསུམ། སའི། མགོན་མེད་ཟས་སྦྱིན་གྱི་གསེར་གྱི་མཛོད། ཨ་ས་ལ་འོ་མ་ག་མཐོང་ན་བེད་པེ་ག། མགོན་མེད་ཟས་སྦྱིན་སྦྱིན་བདག་ནཱ་རོ་ཀ་ཀུན་དགའ་ར་བ། འོ་ཐུགས་དགྱེས་པ་ལ་ལ་འགོ་པ་སྟོན་པ་ཞལ་བཞུགས་པའི་སྐབས་སུ་ག་དགེ་སློང་པ་བཞུགས་ས་ག་ས་ཆ་ཐབས། ཐམས་ཅད་ཀྱི་ལོ་ཀེ་ཤཱན་བཏང་། ས་ཝ་སྟི་ག་མཉན་ཡོད་ག་ས་ཆ་འོ་དོ་རྒྱ་ཆེན་པོ་བཀའ་ཐང་ཨ་ནི་མཇལ་ཡི་ལགས་ལགས། ཨ་ད་དགེ་བ་ཕུལ་ལགས་བྱང་ཆུབ་ཤིང་། འོ་དོ་དགེ་བ་ཕུལ་ལགས་ལགས། ཨ་ད་ཡེ་ག་ཐོན་བླ་མ་ཤ་མ་བཀའ་ཐང་ལགས་ལགས། འགོ་པ་སྟོན་པ་ཞལ་བཞུགས་པའི་གི་སྐབས་སུ་དགེ་སློང་པ་བཞུགས་ས། འོ་དོ་མཇལ་ལགས་ལགས་ས་ཆ།